ມື້ນີ້ເລືອກເຂົ້າປູກ ຝັດເຂົ້າປູກຈ້າພີ່ນ້ອງ. ມາເກັບຂີ້ເຫຍື້ອ ມາເກັບເຂົ້າກາກ. ໂອ້ຍ ຢູ່ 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 ລູກ ຢ່າມາໃກ້ແມ່ ແມ່ຝັດ. ຢູ່ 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 ໄປ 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 ຢ່າມາໃກ້ ຢ່າມາໃກ້. ນີ້ແມ່ຝັດ ອັນນີ້ແມ່ເຫັນບໍ່? ຝັດ ເກັບເຫຍື້ອ ເກັບເຂົ້າລີບຈ້າພີ່ນ້ອງ. ເກັບ ເພາະວ່າຕຽມຢອດເຂົ້າ ຕຽມຫວ່ານເຂົ້ານະພີ່ນ້ອງ. ລົດໄຖແລ້ວ ເຮົາກໍພວນ ແລ້ວກໍປັ່ນ ແລ້ວກໍຊິຢອດ ກໍຊິຫວ່ານກັນ. ເຮົາຕ້ອງມາເລືອກພັນເຂົ້າກ່ອນ ຢູ່ກະສອບ ພັນທີ່ເກັບໄວ້ ເຮົາບໍ່ໄດ້ຊື້ຍາກ ເຮົາກໍມາເລືອກເອົາພັນເຂົ້າເຮົາ ເລືອກເອົາເຂົ້າລີບ ເລືອກເອົາໃນຫຍ້າໃນຍູອອກພີ່ນ້ອງ ແລ້ວກໍມາຝັດອອກ. ຖ້າວ່າເຂົາເຈົ້າປັ່ນແລ້ວ ເຮົາກໍໃສ່ເຄື່ອງຢອດ ຫຼືມາໄປຫວ່ານເລີຍ. ເຂົ້າໄດ້ເມັດຕົງໆ ເມັດເຕັມໆ ເຮົາເລືອກໄວ້ ເຮົາບໍ່ໄດ້ໃສ່ໂຮງສີຍາກໃນການຄັດພັນ ເຮົາເລືອກເອງ ຝັດເອງ ພີ່ນ້ອງ. ເມັດເຂົ້າກໍໄດ້ ແດງໆ ເຫຼືອງໆ ງາມໆ ຈ້ະ. ເລືອກແລ້ວເຮົາຝັດແລ້ວ ເຮົາກໍໃສ່ສອບໄວ້ ນີ້ສອບ